ହାଏ ଦର୍ଶକ ବନ୍ଧୁ, ସମସ୍ତଙ୍କେ ନମସ୍କାର। ଆଉ ଆମର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଗୁଟେ ଯୋଜନା ଆନିଛନ୍ ଯେ ଗରିବ ପରିବାରକେ, ଯେତେ ବି ରାସନଧାରୀ ଅଛନ୍, ଯେନ୍ ମାନେ ବି ରାସନ କାର୍ଡ ପାଇଛନ୍, ସେମାନକେ ପ୍ରତି ମାସରେ 1000 ଟଙ୍କାର ଚାଉଲ ଦେବାକେ ଗୁଟେ ଯୋଜନା କରିଛନ୍। ତ ଏଇଟା ଆମେ ମିଛ୍ କଥା ନାଇଁ କହେବାର ଆଜ୍ଞା, ଆପଣ ପାଖକେ ଯେନ୍ଟା ମାନେ ଖବର କାଗଜରେ ଯେନ୍ଟା ଆସୁଛେ, ସେ ନ୍ୟୁଜ୍‌କେ ଆପଣମାନଙ୍କର ପାଖକେ ମୁଇଁ ଜଣଉଛେ। ତ ଖବର କାଗଜ ବି କେତେବେଳେ ମାନେ ଗଲତ ନ୍ୟୁଜ୍ ନି ଦିଏ, ଖରାପ ନ୍ୟୁଜ୍ ନି ଦିଏ, ଯେହେତୁ ଏଇଟା ସରକାର ଉପରେ ମାନେ ନ୍ୟୁଜ୍ ବନୁଛେ। ତ ଆପଣମାନକେ ଅନୁରୋଧ ଯେ ଭିଡିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖନ୍, ଆଉ କେନ୍ ମାନେ ପାଇବେ 1000 ଟଙ୍କା ଆଉ ରାସନ, ସେ ଜିନିଷଟା ଆପଣମାନକେ ଦେଖଉଛେଁ, ଶୁନଉଛେଁ। ତ ଆପଣ ମନ ଦେଇକରି ଫାଷ୍ଟରୁ ଲାଷ୍ଟ ତକ୍ ଶୁଣନ୍, ଜାନବେ। ତ ଯେନ୍ ସାର୍, ଯେନ୍ ଆଜ୍ଞା ମାନେ ବି ଭିଡିଓକେ ପହଲା କରି ଦେଖୁଛନ୍ ଚ୍ୟାନେଲକେ ଆସିକରି, ସେ ସାର୍ ମାନକେ ଅନୁରୋଧ ଯେ ଚ୍ୟାନେଲକେ ସବସ୍କ୍ରାଇବ କରିକରି ଭିଡିଓକେ ଟିକେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ତ ଚାଲନ୍ ଦେଖୁନ୍, ଆସନ୍ ଆପଣମାନକେ କହୁଛେଁ। ତ ମାଗଣା ରାସନ ସହ ମିଳିବ 1000 ଟଙ୍କା ନଗଦ, ନୂଆ ବର୍ଷର ବଡ଼ ଉପହାର ଦେବେ ପିଏମ୍। ଦେଖୁନ୍ ଆଜ୍ଞା, ଇଟା ଓଡ଼ିଶା ଭାସ୍କର ନ୍ୟୁଜ୍, 4:53 ପିଏମ୍, 21 ଡିସେମ୍ବରରେ 2024ରେ ଆସିଛେ। ଏଣିକି ରାସନ କାର୍ଡଧାରୀଙ୍କୁ 1000 ଟଙ୍କା ନଗଦ ରାଶି ମିଳିବ। ଭାରତ ସରକାରଙ୍କ ଏହି ନୂଆ ଯୋଜନାରେ ଯଦି ଆବେଦନ କରିନାହାନ୍ତି, ତେବେ ତୁରନ୍ତ ଆବେଦନ ପ୍ରକ୍ରିୟାରେ ଭାଗ ନିଅନ୍ତୁ। ବର୍ତ୍ତମାନ ଭାରତ ସରକାର ଏକ ନୂଆ ଯୋଜନା ଆରମ୍ଭ କରିବାକୁ ଯାଉଛନ୍ତି। ଏଥିରେ ରାସନ ସହ ମାସିକ 1000 ଟଙ୍କା ପ୍ରଦାନ କରାଯିବ। ତେବେ ଯେଉଁ ନାଗରିକମାନେ ରାସନ କାର୍ଡଧାରୀ, ସେମାନେ ଏହି ଯୋଜନାରେ ଆବେଦନ କରିପାରିବେ। ଆସନ୍ତୁ ଜାଣିବା ଏହି ବିଷୟରେ। ଦେଖନ୍ତୁ ଆଜ୍ଞା, ଆସନ୍ତୁ ଜାଣମା ଇ ବିଷୟରେ କାଣା ଆର୍ ଅଧିକ କିଛି କହିଛନ୍ ଆମର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି। ବର୍ତ୍ତମାନ ସାରା ଦେଶରେ ଅନେକ ରାସନ କାର୍ଡର ଇ-କେୱାଇସି ପ୍ରକ୍ରିୟା ପୂରଣ ହୋଇନାହିଁ। ଏଥିପାଇଁ ଭାରତ ସରକାର ଏହି ନୂଆ ଯୋଜନା ଅନୁଯାୟୀ ଇ-କେୱାଇସି ପ୍ରକ୍ରିୟା ପୂରଣ କରିବାକୁ ଯାଉଛନ୍ତି। ଏହି ଯୋଜନା ମାଧ୍ୟମରେ ଇ-କେୱାଇସି ସହ ଆର୍ଥିକ ରୂପରେ ଦୁର୍ବଳ ଥିବା ପରିବାରମାନଙ୍କୁ ଜୀବନ ସ୍ତରରେ ସୁଧାର ଆଣିବା ପାଇଁ ଆର୍ଥିକ ସହାୟତା ପ୍ରଦାନ କରାଯିବ। ଏଠାରେ ଆର୍ଥିକ ଭାବେ ଦୁର୍ବଳ ଥିବା ପରିବାରକୁ ମାସିକ 1000 ଟଙ୍କା ଦିଆଯାଇ ସେମାନଙ୍କୁ ଆତ୍ମନିର୍ଭରଶୀଳ କରିବାକୁ ପ୍ରୟାସ କରାଯିବ ବୋଲି ପ୍ରଧାନମନ୍ତ୍ରୀ କହିଛନ୍ତି। ନୂଆ ବର୍ଷ ଜାନୁଆରୀ ମାସରୁ ଏହି ଯୋଜନା ଲାଗୁ କରାଯିବ। ଏଥିପାଇଁ ଯେଉଁ ଲୋକେ ଏପର୍ଯ୍ୟନ୍ତ ଇ-କେୱାଇସି ଆବେଦନ ପ୍ରକ୍ରିୟାରେ ଭାଗ ନେଇନାହାନ୍ତି, ସେମାନେ ଖୁବ୍ ଶୀଘ୍ର ଆବେଦନ କରନ୍ତୁ। ଏଥିପାଇଁ ଡିସେମ୍ବର 30, 2024 ତାରିଖରୁ ଆବେଦନ ପାଇଁ ଶେଷ ତାରିଖ ଭାବେ ରଖାଯାଇଛି। ଯେଉଁମାନେ ଏହି ଅବଧି ମଧ୍ୟରେ ଇ-କେୱାଇସି ଆବେଦନ ନ କରନ୍ତି, ସେମାନେ ନୂଆ ବର୍ଷରୁ ରାସନ ନେବାରୁ ବଞ୍ଚିତ ହେବେ। ଦେଖୁନ୍ ଆଜ୍ଞା, ଏଇ କଥା ବି କହିଛନ୍ ଯେ ଯେନ୍ ମାନେ 30 ଡିସେମ୍ବର 2024 ତକ୍ ଇ-କେୱାଇସି ନାଇଁ କରବେ, ସେମାନେ ରାସନ ବି ନାଇଁ ପାନ୍ କି ଇ 1000 ଟଙ୍କା ବି ନାଇଁ ପାଇପାରନ୍ ବୋଲିକରି ଆମର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହୁଛନ୍। ତ ଚାଲନ୍ ସାର୍, ସମସ୍ତଙ୍କୁ ନମସ୍କାର, ଭିଡିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଥିବାରୁ। ଆଉ ଏନ୍ତା ଯେନ୍ ସାର୍ ମାନେ, ଯେନ୍ ଆଜ୍ଞା ମାନେ ବି ସରକାରୀ ଯୋଜନାର ନୂଆ ନୂଆ ଅପଡେଟ୍ ଜାଣବାକେ ପାଇବେ ବେଲେ ଚ୍ୟାନେଲକେ ସବସ୍କ୍ରାଇବ କରିଦିଅନ୍ ଆଜ୍ଞା। ଚ୍ୟାନେଲକେ ସବସ୍କ୍ରାଇବ କରିଦେବା ଦ୍ୱାରା କାଣା ହେବା ଯେ ମୁଇଁ ଯେତେବେଳେ ସରକାରୀ ନୂଆ ନୂଆ ଯୋଜନା ଅପଡେଟ୍ ମାନେ ଆସୁଥିବା ଆପଣମାନଙ୍କୁ ସବୁ ଜଣାଉଥିଲେ ଆପଣମାନେ ସାଙ୍ଗେ ସାଙ୍ଗେ ଜାଣିପାରବେ। ତ ନମସ୍କାର, ଧନ୍ୟବାଦ ସାର୍ ସମସ୍ତଙ୍କୁ।